ତୋର ଫିରଲା ବେଲର ଗାଡ଼ି ହେଇଛେ ସେଟିଂ। ଏ ଗଲି ଗଲି ବାର ଖୁଲି ଆଉଛୁ ବୁଲି, 13 ଗଲି ଟପିଲେ ଯିବୁ ରେ ଜଲି। ଗଲି ଗଲି ବାର ଖୁଲି ଆଉଛୁ ବୁଲି, 13 ଗଲି ଟପିଲେ ଯିବୁ ରେ ଜଲି। ଏ ମାୟା ସଂସାର ଦୁଇ ଦିନିଆ, ଛଅ ଘରର ଖାଲି ତୁଇ କୁନୁଆ। ଇନେ ଦିନେ କି ଦୁଇ ଦିନ ଖାଲି କରବୁ ୱେଟିଂ। ତୋର ଟିକିଟ କାଟିଥା ରେ ବୁଝକା ବାନ୍ଧିଥା, ତୋର ଫିରଲା ବେଲର ଗାଡ଼ି ହେଇଛେ ସେଟିଂ। ତୋର ଟିକିଟ କାଟିଥା ରେ ବୁଝକା ବାନ୍ଧିଥା, ତୋର ଫିରଲା ବେଲର ଗାଡ଼ି ହେଇଛେ ସେଟିଂ। କଲର କେ ଆଇଲୁ ବଦଲି, ଏ ବିଲେ, ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଥିଲୁ କାଲି। କଲର କେ ଆଇଲୁ ବଦଲି, କଲର କଲା କାଇଟା ହେବାରେ। ତୋର ଭିତରେ ଇଞ୍ଜିନ ଗଲା ନ ଖୁଲି। ଯେତେ ମଦ ପିଆମି ଦାଦା, ଇ ଗାଇ ଦେ। ତାର ଯେତେ ଯୁଡ଼ା ଯୁଡ଼ି, ତୋର ଲାଗି 500। ଅଧା ତ ଗଲା ନ ଛିଡ଼ି, ହୋଲ୍ଡିଂ କଲେ କାଇଁ ରହେବାରେ। ତୋର ବଲ ବେରିଂ ତ ଗଲା ନ ଖୁଲି। ବବଲିଂ ହେଲାନ ଗାଡ଼ିର ଚକା, କେତେବେଲେ ଖାଇଦିବୁ ଧକ୍କା। ବବଲିଂ ହେଲାନ ଗାଡ଼ିର ଚକା, କେତେବେଲେ ଖାଇଯିବୁ ଧକ୍କା। ଇନେ ଦିନେ କି ଦୁଇ ଦିନ ଖାଲି କରବୁ ୱେଟିଂ। ତୋର ଟିକିଟ କାଟିଥା ରେ ବୁଝକା ବାନ୍ଧିଥା, ତୋର ଫିରଲା ବେଲର ଗାଡ଼ି ହେଇଛେ ସେଟିଂ।